ທັງຫຼາຍເຫຼົ່ານີ້ ພວກຂ້ານ້ອຍໄດ້ທຳມາແລ້ວນີ້ ດ້ວຍກາຍ ວາຈາ ໃຈ ຂໍຈົ່ງເປັນອຸປະນິໄສ ປັດໄຈ ພວກຂ້ານ້ອຍຂໍອຸທິດບຸນກຸສົນທັງຫຼາຍເຫຼົ່ານີ້ ໄປໃຫ້ແກ່ສັບພະສັດທັງຫຼາຍ ເບື້ອງບົນ ແຕ່ພົມມະໂລກລົງມາ, ເບື້ອງຕ່ຳ ແຕ່ອະເວຈີຂຶ້ນມາ ເຖິງມະຫານະລົກ, ເບື້ອງຂວາງ ຕະຫຼອດອະນັນຕະຈັກກະວານ ເປັນຂອບເຂດ ໝາຍມີ ບິດາມານດາ ປູ່ຍ່າຕາຍາຍ ຄູອຸປັດຊາອາຈານ ເຈົ້າກຳນາຍເວນ ສາມີພັນລະຍາ ບຸດລີບຸດຕາ ຍາດມິດ ວົງສາທາຍາດ ທີ່ໄດ້ລ່ວງລັບໄປແລ້ວ ຂໍຈົ່ງຊວນກັນມາຮັບເອົາຜົນບຸນຜົນກຸສົນທັງຫຼາຍເຫຼົ່ານີ້ ເໝືອນດັ່ງຕົນເອງໄດ້ທຳໄວ້ເຖີດ. ຖ້າຈຳເປັນມາຮັບເອົາບໍ່ໄດ້ ຂໍເຊີນເຫຼົ່າເທບເທວະດາທັງຫຼາຍ ຈົ່ງໄປຂ່າວບອກ ຖ້າຕົກທຸກ ຂໍໃຫ້ພົ້ນຈາກທຸກ, ຖ້າສຸກແລ້ວ ຂໍໃຫ້ສຸກຍິ່ງໆຂຶ້ນໄປ ຕາບຕໍ່ເທົ່າເຂົ້າສູ່ພະນິບພານ ອະນາຄົດເບື້ອງໜ້ານັ້ນກໍຂ້າເທີ້ນ. ສາທຸ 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 ອະນຸໂມທາມິ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ສາທຸ ວິປັດຕິປະຕິພະຫາຍະ ສັບພະສຳປະຕິສິດທິຍາ ສັບພະທຸກຂະ ສັບພະພະຍາ ສັບພະໂລກະ ສັບພະອັນຕະລາຍະ ວິນາສະຍະ ປະລິດຕັງ ພຸດທະມັງຄະລັງ ສັກກັງ ອາລາທະນັງ ກະໂຣມະ. ຕາລິ ປຸລິສະຍຸຄານິ ອັດຖະ ປຸລິສະປຸກຄະລາ ເອສະ ພະຄະວະໂຕ ສາວະກະສັງໂຄ ອາຫຸເນຍໂຍ ປາຫຸເນຍໂຍ ທັກຂິເນຍໂຍ ອັນຊະລິກະລະນີໂຍ ອະນຸດຕະລັງ ປຸນຍະເຂດຕັງ ໂລກັດສາຕິ. ບາຫຸງ ສະຫັດສັງ ອະພິນິມມິຕະສະວຸທັນຕັງ ກະລິເມຂະລັງ ອິທະໂຄລະສະເສນະມາລັງ ທານາທິທຳມະວິທິນາ ຈິຕະວາ ມຸນິນໂທ ຕັນເຕຊະສາ ພະວະຕຸເຕ ຊະຍະມັງຄະລານິ ມາລາທິເລກະມະພິໂຍທິຕະສັບພະລັດຕິງ ໂຄລັມປະນາຫະວະທະມະທະມະທາທະຍັກຂັງ ຄັນຕິສຸທັນຕາວິທິນາ ຈິຕະວາ ມຸນິນໂທ ຕັນເຕຊະສາ ພະວະຕຸເຕ ຊະຍະມັງຄະລານິ ກິດຕະຄັກຂະມະຕິອັດຖະສຸທາລຸນັນຕັງ ທາວັນຕິໂຍຊະນະປະທາງຄຸລິມາລະວັນຕັງ ອິດທິປິສາຄະຕະມະໂນ ຈິຕະວາ ມຸນິນໂທ ຕັນເຕຊະສາ ພະວະຕຸເຕ ຊະຍະມັງຄະລານິ ກັດຖວານະ ກັດຖາມຸດທະລັງ ອິວະ ກັບປິລິຍາ ຈິນຈາຍະ ທຸດທະວະຈະນັງ ສະນະກາຍະມັດເທ ສັນເຕ ໂສມະວິທິນາ ຈິຕະວາ ມຸນິນໂທ ຕັນເຕຊະສາ ພະວະຕຸເຕ ຊະຍະມັງຄະລານິ ສັດຈັງ ວິຫາຍະ ມະຕິສັດຈະກະວາທະເກຕຸງ ວາທາວິໂລພິຕະມະນັງ ອະທິອັນທະພຸດທັງ ປັນຍາປະທີປະຈະລິໂຕ ຈິຕະວາ ມຸນິນໂທ ຕັນເຕຊະສາ ພະວະຕຸເຕ ຊະຍະມັງຄະລານິ ນັນໂທປະນັນທາພຸດສະຄັງ ວິພຸດທັງ ມະຫິດທິງ ພຸດເຕນະເຖລະພຸດສະເຄນະ ທະມາປະຍັນໂຕ ອິດໂທປະເທສາວິທິນ ນົບ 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 ເຕຊະສາ ພະວະຕຸ ເຕ ຊະຍະມັງຄະລານິ ໂຣຄາ ອະທິດຖິ ປຸດທະເຄນະ ສຸທັດສະຫັດທັງ ພຣົມມັງ ວິສຸດທິ ຈຸຕິເມຕິ ປະກາມິ ທານັງ ຍານາຄະເທນະ ວິທິນາ ຈິຕະວາ ມຸນິນໂທ ຕັນເຕຊະສາ ພະວະຕຸ ເຕ ຊະຍະມັງຄະລານິ ເອຕາປິ ພຸດທັດສະຍະມັງຄະລາ ກາທາໂຍ ວາຈະໂນ ທິນະທິເນ ສະຣະເຕ ມະທັນຕິ ຫິຕະວານະເນກາ ວິວິທານິ ຈຸປັດທະວານິ ໂມກຂັງ ສຸຂັງ ອະທິຄະມາຍະ ນະໂລ ສັບພັນໂຍ ມະຫາກາລຸນິໂກ ນາໂຖ ຫິຕາຍະ ສັບພະປານິນັງ ປຸເຣຕວາ ປາລະມີ ສັບພະປັດໂຕ ສຳໂພທິມຸດຕະມັງ ເອເຕນະ ສັດຈະວັດເຈນະ ໂຫຕຸ ເຕ ຊະຍະມັງຄະລັງ ຊະຍັນໂຕ ໂພທິຍາ ມູເລ ສັກກະຍານັງ ນັນທິວັດທະໂນ ເອວັງ ຕະວັງ ວິຊະໂຍ ໂຫຫິ ຊະຍັດສຸ ຊະຍະມັງຄະເລ ອະປະລາຊິຕະປັນລັງເກ ສີເສ ປະທະວິ ປຸກຄະເລ ອະພິເສເກ ຈະ ພະພຸດທານັງ ອາຄັບປັດໂຕ ປະໂມທະຕິ ສຸນາຄະຕັງ ສຸມັງຄະລັງ ສຸປະພາຕັງ ສຸຫະທິຕັງ ສຸຂະໂນ ສຸມຸຫຸດໂຕ ຈະ ສຸຍິດທັງ ພົມມະຈາລິສຸ ປະທັກຂິນັງ ກາຍະກຳມັງ ວາຈາກຳມັງ ປະທັກຂິນັງ ປະທັກຂິນັງ ມະໂນກຳມັງ ປະນີທິເຕ ປະທັກຂິນາ ປະທັກຂິນານິ ກັດຕະວານະ ລະພັນທະເຕ ປະທັກຂິເນ ສັບພະພຸດທານຸພາເວນະ ສັບພະທຳມານຸພາເວນະ ສັບພະສັງຄານຸພາເວນະ ພຸດທະລັດຕະນັງ ທຳມະລັດຕະນັງ ສັງຄະລັດຕະນັງ ຕິນນະລັດຕະນັງ ອານຸພາເວນະ ຈະຕຸລາສີຕິສະຫັດສະທຳມະຂັນທານຸພາເວນະ ປິຕະກັດຕະຍານຸພາເວນະ ຊິນະສາວະການຸພາເວນະ ສັບເພເຕ ໂຣຄາ ສັບເພເຕ ພະຍາ ສັບເພເຕ ອັນຕະລາຍາ ສັບເພເຕ ອຸປັດທະວາ ສັບເພເຕ ຕຸນິມມິຕາ ສັບເພເຕ ອະວະມັງຄະລາ ວິນັດສັນຕຸ ອາຍຸວັດທະໂກ ທະນະວັດທະໂກ ສິລິວັດທະໂກ ຍະສະວັດທະໂກ ພະລະວັດທະໂກ ວັນນະວັດທະໂກ ສຸຂະວັດທະໂກ ໂຫຕຸ ສັບພະທາ ທຸກຂະໂລຄະພະຍາ ເວລາ ໂສກາ ສັນຕຸ ຈຸປັດທະວາ ອະເນກາ ອັນຕະລາຍາປິ ວິນັດສັນຕຸ ຈະ ເຕຊະສາ ຊະຍະສິດທິ ທະນັງ ລາພັງ ໂສດທິ ພະຄະຍັງ ສຸຂັງ ພະລັງ ສິລິ ອາຍຸ ຈະ ວັນໂນ ຈະ ໂພຄັງ ວຸດທິ ຈະ ຍະສະວາ ສະຕະວັດສາ ອາຍຸ ຈະ ຊີວະສິດທິ ພະວັນຕຸເຕ. ພະວະຕຸ ສັບພະມັງຄະລັງ ຣັກຂັນຕຸ ສັບພະເທວະຕາ ສັບພະພຸດທານຸພາເວນະ ສະທາ ໂສດທິ ພະວັນຕຸເຕ. ພະວະຕຸ ສັບພະມັງຄະລັງ ຣັກຂັນຕຸ ສັບພະເທວະຕາ ສັບພະທຳມານຸພາເວນະ ສະທາ ໂສດທິ ພະວັນຕຸເຕ. ພະວະຕຸ ສັບພະມັງຄະລັງ ຣັກຂັນຕຸ ສັບພະເທວະຕາ ສັບພະສັງຄານຸພາເວນະ ສະທາ ໂສດທິ ພະວັນຕຸເຕ. ເອົາໃໝ່ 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 ເອົາລູກໃສ່ບາດເດີພີ່ນ້ອງ ໃສ່ບາດ ເອົາໃໝ່ ເພິ່ນກຳລັງຕັກບາດບຸນມະຫາກະຖິນປີຈໍ ຂອງວັດພຸດທະສາມັກຄີ ເມືອງແອວຈິນ. ມື້ນີ້ເປັນມື້ວັນທີ 30 ເດືອນ October 2016 ກຳລັງເລີ່ມຕັກບາດ. ໂອ້ ຫຼາຍແລ້ວຊັ້ນ ແລ້ວກໍຂໍໃຫ້ໄດ້ບຸນໄດ້ກຸສົນ ທົ່ວໜ້າທົ່ວຕາກັນທຸກຜູ້ທຸກຄົນເນາະ. ມີນາງລຳເນົາ ຕົ້ນ ຄົນທີ 72 ວ່າຊັ້ນ ເປັນເຈົ້າພາບມາ ນາງລຳເນົາ 108 ດອນລາ ແລ້ວກໍອຸທິດໃຫ້ແມ່ລຳດວນ ກໍຂໍອະນຸໂມທະນາ ຂໍເປັນຂອງທານແກ້ວທານທິບເດີ ຈາກໂຍມເຮົາ ທານໄປແລ້ວຢ່າໄດ້ຕົກເປັນທາດ ເພິ່ນວ່າ ທານໄປແລ້ວຢ່າໄດ້ຂາດເຂີນຫວັງ ທານໄປແລ້ວບໍ່ດີບໍ່ດີໃຫ້ມີມາ ມີບຸນຕາຕໍ່ຄຳໃຫ້ດຳດີໃຫ້ຕໍ່ ເງິນແກ່ທອງກັບສິ່ງຂອງເຄື່ອງໃຊ້ໃຫ້ໄຫຼລົ້ນຫຼັ່ງມາ ອັນວ່າໂລຄາໄຂ້ຫວັດໄອໄຂ້ຫາ ປາດຖະໜາໃດໃດກໍສິ່ງນັ້ນເປັນລາບທຳມະໂນ ຈັດຕາໂລທຳມາ ວັດທັນຕິ ອາຍຸ ວັນໂນ ສຸຂັງ ພະລັງ ໝັ້ນຍືນ ໝັ້ນຍືນ ທຸກຜູ້ທຸກຄົນ ບໍ່ໃຫ້ເຈັບໃຫ້ເປັນເດີ ໃຫ້ມີສຸຂະພາບເຂັ້ມແຂງ. ຖາມແລ້ວ ເຮົາຢ່າລືມໃສ່ບາດ One, two. ບາດໄດ້ຢູ່ທາງອອກ ຕຽມອອກໄປທາງນອກ ໄປໃສ່ບາດ ຕັກບາດຖວາຍທານ One, two, three. ຢ່າເປົ່າງ່າຍ ໂອເຄ. ດອກລາຍສັ້ນ ລິງລາຍປະດັບດອກ ອອກເປັນສີດອກໝາກເຫຼືອງ ອັນພຽງຂາວນົກເບິ່ງຕານ. ໝາຍວ່າ ໝາຍວ່າປະນໍເທດບ້ານ ອັນເຂດຖິ່ນນໍດິນລາວ ລ້ວນແຕ່ລາວນໍເຮົາຮັກ ອັນກໍ່ແປ້ງນໍແປ້ງຕຸ້ມ ມີຄວາມຮັກນໍຄວາມແພງ ຊວນຊ່ວຍກັນນໍກໍ່ສ້າງ ອັນແປ້ງບ້ານບໍ່ໄດ້ໄຫຼ. ແພງເອີຍ ມາສະໄໝນໍເຈົ້າຟ້າ ມາສະໄໝນໍເຈົ້າຟ້າ ພໍກະດວດຜູ້ຄົນທານ ໄດ້ຕອບແທນນໍບຸນຄຸນ ອັນປາບມານບໍ່ກົວຢ້ານ ຕີກັບມານເຂົ້າມາຂຸນ ກຸມພັນຝຣັ່ງເສດ ໃສ່ດ້ວຍລິດນໍເດດກ້າ ທະນົງໜາວມັດຕາບອງ. ຟັງເດີ ຟັງສຽງໂອກັນໂຫ່ຮ້ອງ ຕະລຸມບອນຕີຝຣັ່ງ ນໍແພງນໍ ຫ້ວຍລົງກົງເປັນບ່ອນຕັ້ງ ອັນຕີຕ້ານນອກໝູ່ມານ. ຈັ່ງວ່າກັນວ່າເວນໍລານັ້ນ ສະຫວັນຍັງນົກເປັນບ້ານ ອັນທ່າແຫ່ລຳເນົາເດີມ ບໍ່ທັນເປັນນົກຕົວເມືອງ ກະດັ່ງໃນທຸກວັນນີ້. ຄຳເອີຍ ລຳບໍ່ທັນນໍຈົບເລື່ອງ ລຳຂໍໂຍນິກາໄວ້ ກ່ອນລຳກັນໄວ້ກ່ອນ ຂໍແຖມພອນນອກບາດທ້າຍ ໃຫ້ຍືນໝັ້ນຄູ່ສູ່ຄົນ ຂໍໃຫ້ມີເດີສຸກລົ້ນ ໂພຍໄພຢ່າມາພາກ ຂໍໃຫ້ສຸກນໍຢູ່ສ້າງ ສະບາຍບາງແມ່ນຢູ່ເຢັນ ໂອລານໍ. ໄດ້ຖ່າຍມັນກໍເຂົ້າຢູ່ນີ້ແລ້ວ. ໂອເຄ ເອົາ ໄອ້ຕິງ. ໂອ້ ລຸງໃຫຍ່ເຮົາ. ເປັນຈັ່ງໃດເຮີ້ຍ? ເບິ່ງໜ້າສົດໃສເນາະ ໄຄແນ່ເດ້. ໂດຍ. I didn't get you. Don't worry. ຖາມມັນງາມເດີ. ເອີ ງາມ. ໄຫວ້ພະ ສະມາທານສິນຫ້າ ແລ້ວກໍກ່າວຖວາຍຂອງມະຫາກະຖິນ. ເອົາມາຢືນຂ້າງນ້າສາວ ມາຢືນຂ້າງນ້າສາວ ຍັບ ຍັບ ຍັບອອກມາ. ຫຼັງຈາກນັ້ນກ່າວຖວາຍ One, two, three. ໂອເຄ. ບໍ່ໄດ້ຖ່າຍໃດ ໄວ້ທີ່ເຟສບຸກແຫຼະ. ເອີ. ໂອເຄ ງາມຫຼາຍ. Okay, guys, smile. Okay. ເອົາກ້ອງ ເອົາກ້ອງເຂົ້າໄປຫາເພິ່ນ. ຢ່າລືມໄປຂີດເສັ້ນໄທໃຫ້ມັນເດີ. ໂອເຄ. ຢ່າລືມວ່າຢູ່ແຫ່ມະຫາກະຖິນນຳກັນເດີ ເອົາບຸນນຳກັນໃຫ້ສຸດ. ໂອເຄ ໜຶ່ງ ສອງ ສາມ. No, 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 no. One, two, three. ໂອເຄ. ໄປທຳງານ ໄປທຳງານ. ສອງແມ່ລູກນີ້ ຍັງບໍ່ໄດ້ໜຶ່ງກ່ອນ. ໂອເຄ one, two, three. ໂອເຄ ຖ່າຍກັບເມຍເຂົາອັນນີ້ ໜຶ່ງ ສອງ ສາມ ນ້ອງສາວ. ເອົາອີກແລ້ວ ໂອເຄ ແປັບດຽວ ຫຼານສາວ ໂອເຄ. ຢືນຢູ່ຫັ້ນກ່ອນເດີ ເພັດສະບູນ ເພັດສະບູນ ຢືນຢູ່ຫັ້ນກ່ອນ one, two, three ເງີຍໜ້າ ໂອເຄ one, two, three ເອົາອີກ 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 ເງີຍໜ້າ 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 ໂອເຄ. ອີກບາດໜຶ່ງ ອີກບາດໜຶ່ງ ອີກບາດໜຶ່ງອີກ ເອົາ one, two, three. Got it. ຈັກໜ່ອຍຊິໄປຫາດອກ. Okay, one, two, three, James. Okay. ຈອນ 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 ຢືນຢູ່ຄ່ະ ຢືນ ຫຍັບເຂົ້າໄປ ຫຍັບເຂົ້າໄປ ໃສ່ເອົາພວກສາມແມ່ນ້ອງເຈົ້າ. ໂອ້ ຂອບພະບາດເດີ ອັນນີ້ຂໍໃສ່ບາດຕົງນີ້ກ່ອນເດີ ຈິມมี่ one. Okay, one, two, three. Gotcha. All right. ໃສ່ ໃສ່ ໂອເຄ. ຖ່າຍເປັນວິດີໂອໄວ້ເລີຍ. ທຸກຄົນເດີ ຂອບຄຸນຫຼາຍເນາະ. ບຸນກະຖິນ ມີບຸນຫຼາຍ ມີສາມັກຄີ. ມ່ວນຫຼາຍ ມີແຕ່ຜູ້ມີໃຈສັດທາໝົດເນາະ. ຖ່າຍເອົາໝົດໆ. ນີ້ ຜູ້ຮັກປະຊາທິປະໄຕນີ້ນະ. ເອົາ ຂໍຢູ່ດີມີແຮງ ຢູ່ດີມີແຮງ. ຈະເລີນ ຈະເລີນ. ມືກ້ອງ ຜູ້ນີ້ກໍຍາກ. ສະບາຍດີໝົດທຸກຄົນ. ໂອ້ ສະບາຍດີ ສະບາຍດີ ພໍດີເຢັນດີ ພໍດີອາກາດ. ໂອ້ຍ ໄຫວ ໄຫວ ເດ້ ລູກພີ່ ລູກພີ່ ເອີຍນາ ລູກພີ່. ໂອ້ ນັບແຕ່ເງິນເນາະ. ເກີດມາຊາດນີ້ນັບແຕ່ເງິນ ນັບແຕ່ເງິນເນາະ. ເກີດມາຊາດນີ້ ເຈົ້າໄດ້ນັບເລີຍໆເດີ. ເປັນຂອງເຈົ້າແດ່. ນັບຂອງຕົວເອງໃຫ້ໄດ້ວ່ານັບຂອງຕົວເອງ. ອະໄລມັນ ນັບດີໆເດີ ເຈົ້າຂອງພໍ່ເດີ. ມັນຫາກຊິເປັນຂອງເຮົາມື້ໜຶ່ງ. ຄົນກໍຫຼາຍເດີມື້ນີ້. ອ້າຍສຽງ Say hi. ຄືເຮົານະ ມີຫຼາຍຄົນ. ໂອ້ຍ ສຸດທ້າຍຫວານີ້ນະ ສຸດທ້າຍຫວານີ້ນະ. ໂອ້ ສຸດທ້າຍ ສຸດທ້າຍ ໄດ້ບຸນຫຼາຍໆ ເອົາເພື່ອນເດີ. ສອງອ້າຍນ້ອງນີ້. Hello hello ແມ່ຄ້າ. ບໍ່ຂາຍເລີຍຫວາ? ດຸນນີ້ບໍ່ມີເລີຍ ດຸນນີ້ບໍ່ມີເລີຍນະ. ໃຫ້ຊື່ໆເນາະ. ເຖົ້າເທົ່າໃດແຮງມີຄ່າເທົ່ານັ້ນ. ໂອ້ ບາລະມີ 10 ທັດ. ອັນນະ ໂອ້ຍ ດອກໄມ້ກໍມີແນວງາມໆເນາະ. ໂອ້ຍ ເບິ່ງຫຍັງ ເຂົາເຈົ້າຊິຂາຍບໍ່ໄດ້ ຈົ່ງໄວ້ 2 ໂມງ ພໍດີເຂົາເຈົ້າຈົ່ງໄວ້ໃຫ້ ເຂົາເຈົ້າຂາຍໃສ່ຖາດ. ນີ້ ເຮົາຢາກໄດ້ສິ້ນສີນີ້ ບໍ່ແມ່ນສິ້ນໄໝແຕ່ງາມ. ຢູ່ໃສ? ອໍ ຢູ່ເມືອງລາວ. ເປັນວັດປະຊາສຳພອນ ເຮົາກຳລັງດີໃຈວ່າຊິໄປເອົານຳຢູ່. ບອກບໍ່ຖືກເນາະ. ເຮົາກຳລັງວ່າຊິໄປເອົານຳປ້າເພັດສົມພອນຢູ່. ມີ ຢູ່ເມືອງລາວ ຫວາ ເບິ່ງແດ່ ເບິ່ງແດ່ ເບິ່ງແດ່. ໂອ້ ງາມຫຼາຍ. ໂອ້ ຄັກໆໆ. ໂອ້ ເຫັນຮຸ່ງ ໂອ້ຍ ເຫັນຮຸ່ງຫຼາຍເດ້ ເຫັນຮຸ່ງຫຼາຍ. ເຂົ້າຊິມ ເຂົ້າຊິມໂລດ. ໂອ້ຍ ໂອ້ຍ ຕາຍ. ໄປດອງນ້ຳມັນນີ້ ມັນ ພຸ້ນນະ ຕະຫຼາດວິດີໂອບໍ່ດີ. ວິດີໂອ. ກໍສົ່ງວັນທີຫຼັງ ເຂົາບໍ່ຮັບ ເຂົາຢູ່ຕະຫຼາດ ຫວາ ຫຼານກັບ ຄືກັນແທ້ເນາະ. ເອົ້າ ກໍສາຍດຽວກັນ. ໂອເຄ thank you. ໂອເຄ ຍັງບໍ່ໄດ້ໄປຫາພວກເຮືອນຄົວ. ໂອ້ ງາມແທ້ ງາມເນາະ ອັນນີ້ກໍງາມ. ໂອ້ ມີໄອເດຍດີເນາະ. ແຫ່ກ່ອນ ແຫ່ຫຼາຍໆກ່ອນ ຈັ່ງແຫ່ກ່ອນ. ໂອ້ ເຮັດວຽກດີເນາະ. Hi hi hi. So when I taste it, I feel like ມີຫວາ? ເອີ ບໍ່ເປັນຫຍັງ ຍາມໃດກໍໄດ້. ຫາ ດຽວກ່ອນໂທຫາ. ໂອເຄ. ປັ້ນເຂົ້າ. ສະບາຍດີ ສະບາຍດີ. ອ້າຍ ໂອ້ຍ ກິນແຫຼະ ຮະ? ຮະ? ບໍ່ ຍັງບໍ່ໄດ້ແຫ່ເທື່ອຕິ ຕ້ອງກິນເຂົ້າກິນນ້ຳກ່ອນຕິ. ອ້າຍ ສະບາຍດີ ໄດ້ ສະບາຍດີ ສະບາຍດີ ອ້າຍ ໝາກເຜັດ ໝາກເຜັດມີຫຍັງເດ້ ບໍ່ມີບໍ່? ບໍ່ ມີຢູ່ ມີຢູ່. ໂອ້ຍ ຈັ່ງວ່າເຄື່ອງມີຫຍັງແດ່ ເອົາມາ ໄປແລ້ວ ຈັ່ງເວົ້າກັນເດີ. ອໍ ຫາຍ ຫາຍ ຫາຍ. ເອົາກະເປົາຢູ່ພຸ້ນ. ເພິ່ນກຳລັງແຫ່ກອງມະຫາກະຖິນ ທີ່ຈໍຂອງວັດສາມັກຄີ ຂອງວັດພຸດທະສາມັກຄີ ເສັ້ນ 19. ໄອ້ແກ້ວ ອອກມາກ່ອນນະແມ່ ໄອ້ແກ້ວ ໄອ້ແກ້ວ. ເອົ້າ ຜູ້ປັດຫັ້ນນະກໍບໍ່ມາ ຜູ້ປັດຕ້ອງມາຢູ່ພີ້ເດ້ ຜູ້ປັດ. ໃຜກໍໄດ້ໄປບອກບໍ່? ບໍ່ ບອກໃຫ້ລາວມາຍ່າງກ່ອນ. ຜົມປວດທ້ອງອັນນີ້. ແກ້ວ ແກ້ວ. ຫຼີກ ຫຼີກກ່ອນ ພວກຖ່າຍຮູບຫັ້ນ. ເອີ. ຍາຄູໝົດ ໝົດເທົ່ານີ້. ເອີ. ມ່ວນຂະໜາດ. ກຳລັງເດີນ. ເອີ ແກະໄວ້. ໂອ້ ບໍ່ໄດ້ ບໍ່ໄດ້ ບໍ່ໄດ້ຖ່າຍນຳໝູ່ເດ້ນີ້ນະ. ເຫັນແຕ່ຮູບ ເຫັນແຕ່ຮູບໝູ່ ບໍ່ເຫັນຮູບໂຕນີ້ນີ້ເນາະ. ອ້າວ ແຫ່ກະຖິນ ມ່ວນຫຼາຍ ເງິນຄຳຫຼາຍແທ້ໆ ເງິນ 108 ກັບ ຮຸ່ງເຮືອງເຫຼືອງເຫຼື້ອມ. ມື້ນີ້ເປັນມື້ວັນທີ 30 ເດືອນ 10 ປີ 2016 ເປັນແຫ່. ໂອເຄ. ອ້ອມສິນນີ້ນະ ອັນເພິ່ນຢູ່ນັ້ນລະ ເຮົາເພິ່ນ ໂອເຄ ເພິ່ນກໍຢືນຖ້າຢູ່ຫັ້ນແຫຼະ. ຂ້ອຍອ້ອມຢູ່ ເຈົ້າໄປລົດໄຟຟ້າ ເຈົ້າຄືຊິເມື່ອຍ. ກໍຢາກອ້ອມຄືເຈົ້າວ່າຫັ້ນລະ ດຽວນີ້ນະ. ໂອເຄ. ແລ້ວເວລາເຮົາເປີດດູ ມັນຈະເປັນຍັງໄງ? ມັນຈະເປັນຈອ ຖ້າຕັ້ງມັນຈະບໍ່ເປັນຈອ. ແລ້ວເມື່ອກີ້ເອົາອອກມາດູແລ້ວມັນທຳໄມ? ສາທຸ ຢູ່ດີມີແຮງ ສາທຸ. ໄດ້ຫຼາຍເດ້ນີ້ນະ. ທາງນີ້ ທາງນີ້. ຄັກຫຼາຍ ງາມຫຼາຍ. ເອົາ ກັບຂຶ້ນມາທາງໜ້າ. ເອົາ ລົງໄປໄຂ້ເຈັບໄປເດີ ຜູ້ໃດມາຜ່ານທາງນີ້ນີ້ ມີແຕ່ໂຊກແຕ່ລາບ ບັດນີ້ນະ ບໍ່ມີເຈັບ ບໍ່ມີໄຂ້ ບໍ່ມີປ່ວຍ ບໍ່ມີຫຍັງເດີ ມີແຕ່ໂຊກແຕ່ລາບ ຜູ້ໃດຜ່ານປະຕູທາງນີ້ນະ. ໄປຜ່ານປະຕູທາງນີ້ ມີແຕ່ໂຊກແຕ່ລາບເດີ. ຝາກກັນເດີ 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 ຝາກກັນເດີ. ໂອເຄ ໂອເຄ ທາງນີ້ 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 ຝາກກັນ ໄອ້ ທຳງານເດີ ໜຶ່ງ ສອງ ສາມ ໂອເຄ. ອິມິນາ ສັກກາເລນະ ເຂດເຕ ພູມມາ ຈາຍັນຕຸ ເທວາ ສັດຖາ ລະວິສະເມ ຍັກຂາ ຄັນທະພາ ນາຄາ ຕິສັນຕາ ສັນທິເກ ຍັງ ວະຈະນັງ ສາທະໂວ ເມ ສຸນັນຕຸ ທຳມະສະວະນະກາໂລ ຍັງ ພະທັນຕາ ທຳມະສະວະນະກາໂລ ຍັງ ພະທັນຕາ ທຳມະສະວະນະກາໂລ ຍັງ ພະທັນຕາ ສາທຸ ສາທຸ ຂ້າພະເຈົ້າທັງຫຼາຍຂໍໂອກາດອາລາທະນາເທບພະເຈົ້າທັງຫຼາຍທີ່ສະຖິດ ແລະ ຮັກສາຢູ່ໃນເຂດວັດວາສະຖານທີ່ນີ້ກໍດີ ແລະ ອາກາສະເທບພະເຈົ້າທັງຫຼາຍທີ່ສະຖິດຢູ່ໃນອາກາດກາງຮາວກໍດີ ພ້ອມດ້ວຍເທບພະເຈົ້າທັງຫຼາຍທີ່ສະຖິດຢູ່ວິມານແມ່ນແດນສະຫວັນກໍດີ ພ້ອມທັງຄັນທະພະນາກທີ່ສະຖິດໃນຈັນປົກທີ່ຫົກ ແລະ ຮາບພຽງກໍດີ ຈົ່ງພ້ອມກັນລົງມາອະນຸໂມທະນາ ຮັບສິ່ງທີ່ທ່ານຍອມຜູ້ຂ້າທັງຫຼາຍໃນໂອກາດເວລາວັນນີ້ ຜູ້ຂ້າທັງຫຼາຍ ເພື່ອຈະໄດ້ທຳພິທີຖວາຍຜ້າມະຫາກະຖິນສາມັກຄີໃນໂອກາດເວລາວັນນີ້ ໂດຍສະເພາະແລ້ວມີອຸປາສົກອຸປາສິກາທັງຫຼາຍ ຜູ້ທີ່ເກີດປີຈໍມີດັ່ງນີ້ ຄືຄອບຄົວໜູລັນ ລາມະກູນ, ຄອບຄົວວິໄລພອນ ລວງນະຄອນ, ຄອບຄົວມະນີພັນ ຫັດສະດີ, ຄອບຄົວສຸໂຂ ອິນທິພິສານ, ຄອບຄົວແມ່ຕູ້ ຈັນທະວົງ, ຄອບຄົວແມ່ຕູ້ຮັກ ໄຊຍະຈັນລາ, ຄອບຄົວກົດ ສູນດາລາ ແລະ ຄອບຄົວທອງຄູນ ສີວົງລັດຕະນາ, ຄອບຄົວທິບພະກອນ ລາຊະວົງໄຊ, ຄອບຄົວບຸນທັນ ດາລາ, ຄອບຄົວໂພບໍລິບູນ ສີບູນ ຄອບຄົວລີເຮືອງ ສະຫວັດຄູນ ແລະ ຄອບຄົວອິນສະໜຸກ ທະນາດາບຸດ ພ້ອມດ້ວຍຍາດພີ່ນ້ອງທັງຫຼາຍ ຜູ້ຢູ່ໃກ້ ແລະ ໄກ ທັງໃນເມືອງ ແລະ ຕ່າງເມືອງ ທີ່ໄດ້ມາຮ່ວມເປັນບໍລິວານໃນຂະນະເວລາວັນນີ້ ຂໍເທບພະເຈົ້າທັງຫຼາຍ ຈົ່ງສະເດັດລົງມາອະນຸໂມທະນາ ບອມບຸນຜູ້ຂ້າທັງຫຼາຍໃນໂອກາດເວລານີ້ ໝົດທຸກອາດທຸກອົງແດ່ກໍຂ້າເທີ້ນ. ອາລາທະນາສິນເດີ. ສາທຸ ມະຍັງ ພັນເຕ ວິສຸງ ວິສຸງ ຣັກຂະນະທາຍະ ຕິສະລະເນນະ ສະຫະ ປັນຈະ ສີລານິ ຍາຈາມະ. ທຸຕິຍຳປິ ມະຍັງ ພັນເຕ ວິສຸງ ວິສຸງ ຣັກຂະນະທາຍະ ຕິສະລະເນນະ ສະຫະ ປັນຈະ ສີລານິ ຍາຈາມະ. ຕະຕິຍຳປິ ມະຍັງ ພັນເຕ ວິສຸງ ວິສຸງ ຣັກຂະນະທາຍະ ຕິສະລະເນນະ ສະຫະ ປັນຈະ ສີລານິ ຍາຈາມະ. ສະມາທານສິນອີກເນາະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ສາທຸ ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ພຸດທັງ ສະຣະນັງ ຄັດສາມິ. ພຸດທັງ ສະຣະນັງ ຄັດສາມິ. ທຳມັງ ສະຣະນັງ ຄັດສາມິ. ທຳມັງ ສະຣະນັງ ຄັດສາມິ. ສັງຄັງ ສະຣະນັງ ຄັດສາມິ. ສັງຄັງ ສະຣະນັງ ຄັດສາມິ. ທຸຕິຍຳປິ ພຸດທັງ ສະຣະນັງ ຄັດສາມິ. ທຸຕິຍຳປິ ພຸດທັງ ສະຣະນັງ ຄັດສາມິ. ທຸຕິຍຳປິ ທຳມັງ ສະຣະນັງ ຄັດສາມິ. ທຸຕິຍຳປິ ທຳມັງ ສະຣະນັງ ຄັດສາມິ. ທຸຕິຍຳປິ ສັງຄັງ ສະຣະນັງ ຄັດສາມິ. ທຸຕິຍຳປິ ສັງຄັງ ສະຣະນັງ ຄັດສາມິ. ຕະຕິຍຳປິ ພຸດທັງ ສະຣະນັງ ຄັດສາມິ. ຕະຕິຍຳປິ ພຸດທັງ ສະຣະນັງ ຄັດສາມິ. ຕະຕິຍຳປິ ທຳມັງ ສະຣະນັງ ຄັດສາມິ. ຕະຕິຍຳປິ ທຳມັງ ສະຣະນັງ ຄັດສາມິ. ຕະຕິຍຳປິ ສັງຄັງ ສະຣະນັງ ຄັດສາມິ. ຕະຕິຍຳປິ ສັງຄັງ ສະຣະນັງ ຄັດສາມິ. ຕິສະຣະນະຄະມະນັງ ນິດຖິຕັງ ວາສາມະ ພັນເຕ. ປານາຕິປາຕາ ເວລະມະນີ ສິກຂາປະທັງ ສະມາທິຍາມິ. ປານາຕິປາຕາ ເວລະມະນີ ສິກຂາປະທັງ ສະມາທິຍາມິ. ອະທິນນາທານາ ເວລະມະນີ ສິກຂາປະທັງ ສະມາທິຍາມິ. ອະທິນນາທານາ ເວລະມະນີ ສິກຂາປະທັງ ສະມາທິຍາມິ. ກາເມສຸມິດສາຈາລາ ເວລະ ມະນີສິກຂາປະທັງສະມາທິຍາມິ. ກາເມສຸມິດສາຈາລາເວລະມະນີສິກຂາປະທັງສະມາທິຍາມິ. ມຸສາວາທາເວລະມະນີສິກຂາປະທັງສະມາທິຍາມິ. ມຸສາວາທາເວລະມະນີສິກຂາປະທັງສະມາທິຍາມິ. ສຸຣາເມລະຍະມັດຈະປະມາທັດຖານາເວລະມະນີສິກຂາປະທັງສະມາທິຍາມິ. ສຸຣາເມລະຍະມັດຈະປະມາທັດຖານາເວລະມະນີສິກຂາປະທັງສະມາທິຍາມິ. ອິມານິປັນຈະສິກຂາປະທານິ ສີເລນະສຸຄະຕິຍັນຕິ. ສີເລນະໂພຄະສຳປະທາ ສີເລນະນິບພຸຕິຍັນຕິ. ຕັດສະມາສີລັງວິໂສທະຕິ. ສາທຸ ສາທຸ. ອິມານິປັນຈະສິກຂາປະທານິ ສະມາທິຍາມິ. ທຸຕິຍຳປິ ຕະຕິຍຳປິ ອິມານິປັນຈະສິກຂາປະທານິ ສະມາທິຍາມິ. ຕໍ່ໄປເຮົາຊິໄດ້ກ່າວຄຳຖວາຍຜ້າສາກະຖິນເນາະ, ຈາກນັ້ນເຮົາກໍຈະມາກ່າວຄຳຖວາຍຜ້າວາງກະຖິນ ແລ້ວກໍພ້ອມດ້ວຍຕົ້ນກະພຶກ. ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ອິມັງ ມະຍັງ ພັນເຕ ສະປະລິວາຣັງ ກະຖິນະທຸສະຈີວະຣັງ Just do one angle. You wanna go that way? This side? Go back. Can see your aunt, your dad. Yeah. It's better. Go there. ອິມັງ ສະປະລິວາຣັງ ກະຖິນະທຸດສັງ ປະຕິຄັນຫາຕຸ ປະຕິຄະເຫຕວາ ອິມິນາ ທຸເສນະ ກະຖິນັງ ອັດຖະຣະຕຸ ອັມຫະກັງ ທີຄະຣະຕັງ ຫິຕາຍະ ສຸຂາຍະ. ອິມັງ ມະຍັງ ພັນເຕ ສະປະລິວາຣັງ ກະຖິນະຈີວະຣະທຸດສັງ ສັງຄັດສະ ໂອໂນຊະຍາມະ ສາທຸໂນ ພັນເຕ ສັງໂຄ ອິມັງ ສະປະລິວາຣັງ ກະຖິນະທຸດສັງ ປະຕິຄັນຫາຕຸ ປະຕິຄະເຫຕວາຈາ ອິມິນາ ທຸເສນະ ກະຖິນັງ ອັດຖະຣະຕຸ ອັມຫະກັງ ທີຄະຣະຕັງ ຫິຕາຍະ ສຸຂາຍະ. ອິມັງ ມະຍັງ ພັນເຕ ສະປະລິວາຣັງ ກະຖິນະຈີວະຣະທຸດສັງ ສັງຄັດສະ ໂອໂນຊະຍາມະ ສາທຸໂນ ພັນເຕ ສັງໂຄ ອິມັງ ສະປະລິວາຣັງ ກະຖິນະທຸດສັງ ປະຕິຄັນຫາຕຸ ປະຕິຄະເຫຕວາຈາ ອິມິນາ ທຸເສນະ ກະຖິນັງ ອັດຖະຣະຕຸ ອັມຫະກັງ ທີຄະຣະຕັງ ຫິຕາຍະ ສຸຂາຍະ ນິບພານາຍະ. ຂ້າແດ່ພະສົງຜູ້ຈະເລີນ ພວກຂ້ານ້ອຍທັງຫຼາຍ ໝາຍມີ ອຸປາສົກ ອຸປາສິກາ ຜູ້ເກີດປີຈໍ ພ້ອມດ້ວຍຍາດມິດສະຫາ ໂພທິພິມມະສານ ຄອບຄົວແມ່ຕູ້ເຄນ ຈັນທະວົງ ຄອບຄົວແມ່ຕູ້ຮັດ ໄຊຍະຈັນລາ ຄອບຄົວໂບດ ສູນດາລາ ຄອບຄົວທອງຄູນ ສີວົງລັດຕະນາ ຄອບຄົວທິບພະກອນ ລາຊະວົງໄຊ ຄອບຄົວບຸນທັນດາລາ ຄອບຄົວຄຳໂອ ສີລິບູນ ຄອບຄົວລີເຮືອງ ສະຫວັດຄູນ ຄອບຄົວອິນສະໂນ ຖານະດາບຸດ ພ້ອມດ້ວຍຍາດພີ່ນ້ອງ ຜູ້ຢູ່ໃກ້ ແລະ ໄກ ແລະ ເປັນບໍລິວານທັງຫຼາຍເຫຼົ່ານີ້ ຂໍນ້ອມຖວາຍຜ້າກອງມະຫາກະຖິນ ໃຫ້ແກ່ພະສົງ ຂໍພະສົງຈົ່ງຮັບ ເມື່ອຮັບແລ້ວ ຈົ່ງການກັນຖິນດ້ວຍຜ້ານີ້ ຂໍຄວາມສຸກ ແລະ ຄວາມຈະເລີນ ແກ່ພວກຂ້ານ້ອຍທັງຫຼາຍ ພວກຂ້ານ້ອຍທັງຫຼາຍ ຂໍອຸທິດສ່ວນບຸນກຸສົນທັງຫຼາຍເຫຼົ່ານີ້ ໄປໃຫ້ແກ່ຜູ້ມີພະຄຸນ ເປັນຕົ້ນວ່າ ບິດາມານດາ ສາມີພັນລະຍາ ປຸດຕີບຸດຕາ ວົງສາຄະນະຍາດ ເຈົ້າກຳນາຍເວນ ແລະ ສັບພະສັດທັງຫຼາຍ ເບື້ອງບົນແຕ່ພົມມະໂລກລົງມາ ເບື້ອງຕ່ຳແຕ່ມະຫາເວຈີນະລົກຂຶ້ນມາ ເບື້ອງຂວາງຕະຫຼອດອະນັນຕາຈັກກະວານ ເປັນຂອບເຂດ ຖ້າພວກທ່ານເຫຼົ່ານັ້ນຫາກຕົກທຸກ ຂໍໃຫ້ພົ້ນຈາກທຸກ ຖ້າເຖິງສຸກແລ້ວ ຂໍໃຫ້ສຸກຍິ່ງໆຂຶ້ນໄປ ຖ້າຕໍ່ເທົ່າເຂົ້າສູ່ພະນິບພານໃນອະນາຄົດຕະການ ເບື້ອງໜ້ານັ້ນແດ່ກໍຂ້າເຖີດ ສາທຸ ສາທຸ ອະນຸໂມທາມິ. ຕໍ່ໄປກໍຂະບວນປະຕິບັດກັບຕົກລະທຶກ ໄຫວ້ກັນເດີ ອິມານິ ມະຍັງ ພັນເຕ ສະປະລິວາຣານິ ຕິຈີວະຣານິ ກັບປະລຸກຂານິ ປັດຈະຍະທະນານິ ສະປະລິວາຣານິ ພິກຂຸສັງຄັດສະ ໂອໂນຊະຍາມະ ສາທຸໂນ ພັນເຕ ພິກຂຸສັງໂຄ ອິມານິ ມະຍັງ ພັນເຕ ສະປະລິວາຣານິ ຕິຈີວະຣານິ ກັບປະລຸກຂານິ ປັດຈະຍະທະນານິ ສະປະລິວາຣານິ ປະຕິຄັນຫາຕຸ ອັມຫາກັງ ທີຄະລະຕັງ ຫິຕາຍະ ສຸຂາຍະ ພວກຂ້ານ້ອຍທັງຫຼາຍ ຂໍນ້ອມຖວາຍຜ້າບໍລິວານກະຖິນ ຕົ້ນກາລະພຶກ ທະນະບັດປັດໄຈ ພ້ອມທັງເຄື່ອງບໍລິວານທັງຫຼາຍເຫຼົ່ານີ້ ໃຫ້ແກ່ພະສົງ ຂໍພະສົງຈົ່ງຮັບ ເມື່ອຮັບແລ້ວ ຂໍຈົ່ງເປັນຄວາມສຸກ ແລະ ຄວາມຈະເລີນຍິ່ງໆຂຶ້ນໄປ ແກ່ພວກຂ້ານ້ອຍທັງຫຼາຍ ໝົດທຸກຕົນທຸກຄົນແດ່ກໍຂ້າເຖີດ ສາທຸ ສາທຸ ອະນຸໂມທາ ໂອເຄ ຕໍ່ແລ້ວ ຈັບນຳເພິ່ນ ສາທຸ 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 ອະນຸໂມທາ ຍໍນຳ ຄັກແລ້ວ ຍໍມືນຳ. ຈົ້າໃສ່ເຫຼັກບໍ່ຄະ? ໃສ່ເຫຼັກບໍ່? ໂດຍ ໂອ້ ສຳພໍຈະໄດ້ ບໍ່ ມັນເຫຼັກອັນສະກຣູ ສະກຣູ ໂອ້ ສະກຣູ ໂອ້ຍ ມັນກໍບາລະມີເດ້. ເຂົ້າໄປບໍ່? ບໍ່ ເພິ່ນສະກຣູໃສ່. ຍົກມືເອົາບຸນນຳກັນ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ພາກັນທິນນະທານນີ້ ກັບທັງພານິສົງບໍລິວານທັງປວງນີ້ ເປັນພາກະຖິນສາມັກຄີ ຜູ້ເກີດປີຈໍ ພ້ອມດ້ວຍລູກຫຼານ ແລະ ຍາດຕິພີ່ນ້ອງ ຊາວເມືອງແອວຈີນ ແລະ ເມືອງອ້ອມຂ້າງ ແລະ ຕ່າງລັດ ໄດ້ມີສັດທາອັນແຮງກ້າ ຈຶ່ງໄດ້ນ້ອມນຳມາຖວາຍແດ່ພະພິກຂຸສົງທັງປວງ ເຊິ່ງຈຳພັນສາໃນກາລະຖ້ວນໄຕມາດ ໃນອາວາດນີ້ ຜ້າກະຖິນນະທານນີ້ເປັນຂອງບໍລິສຸດ ປຽບປະດຸດຈະດັ່ງວ່າຜ້າທິບອັນເລື່ອນລອຍລົງມາແຕ່ນະພາກາດແລ້ວ ແລະ ຢ່າຕົກລົງມາໃນທ່າມກາງສົງ ຈະໄດ້ຈຳເພາະເຈາະຈົງແກ່ພະພິກຂຸຮູບໃດຮູບໜຶ່ງກໍຫາບໍ່ໄດ້ແລ. ຜ້າກະຖິນນະທານນີ້ມີພະບໍລົມພຸດທານຸຍາດໄວ້ວ່າ ໃຫ້ພະພິກຂຸສົງທັງປວງ ເຊິ່ງຈຳພັນສາໃນກາລະຖ້ວນໄຕມາດແລ້ວ ແລະ ເປັນຜູ້ສະຫຼາດສາມາດອາດຮູ້ເຊິ່ງອັດຖະທຳ ຄືອານິສົງຫ້າ ມາຕິກາແປດ ປະລິໂພກສອງ ຂອງອັນຈະກະທຳພິນທຸປັດຈຸອະທິຖານການ ແລະ ຂອງທັງມວນ ຄວນຈະປູຜ້າກະຖິນທານນີ້ໄດ້ແລ. ຂໍພະສົງທັງຫຼາຍທັງປວງ ຈົ່ງຍິນຍອມພ້ອມພຽງກັນອະນຸຍາດ ແລະ ສົມມຸດໃຫ້ພະພິກຂຸຮູບນັ້ນເທີນ. ຜ້າກະຖິນນະທານ ກັບທັງຜ້າອານິສົງບໍລິວານ ຕາມພະມີຂ້ານ້ອຍພິຈາລະນາເບິ່ງແລ້ວ ເຫັນສົມຄວນແກ່ທ່ານພະອາຈານຄຳໂພຍ ສັບພັນໂຍ ຢູ່ໃນອາວາດນີ້ ເພາະວ່າທ່ານເປັນຜູ້ມີປັນຍາອັນແກ່ແລະຮູ້ເຊິ່ງອັດຖະທຳ ຄືອານິສົງຫ້າ ມາຕິກາແປດ ປະລິໂພກສອງ ຂອງອັນຈະກະທຳພິນທຸປັດຈຸອະທິຖານການ ແລະ ຂອງທັງມວນ ຄວນຈະປູຜ້າກະຖິນນະທານນີ້ໄດ້ກໍແລ. ຖ້າວ່າພະພິກຂຸສົງອົງໃດບໍ່ເຫັນສົມຄວນແລ້ວ ຈົ່ງກ່າວທັກທ້ວງຂຶ້ນໃນທ່າມກາງສົງ ຢ່າໄດ້ເກງໃຈເລີຍ. ຖ້າເຫັນສົມຄວນແລ້ວ ຈົ່ງໃຫ້ສຽງສາທຸການຄັ້ງ ໃຫ້ພ້ອມໆກັນໃນກາລະບັດນີ້ເທີນ. ສາທຸ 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 ອະນຸໂມທາມິ. ໂອ້ ເກັ່ງຫຼາຍ ເກັ່ງຫຼາຍອາຈານ. ໄດ້ເກັ່ງແນ່ນອນ. ໂອ້ ແມ່ໂຕກໍເວົ້າລາວໄດ້ເນາະ ເວົ້າລາວອີ່ ລາວແລງກວິດແລ້ວ. ຕໍ່ໄປຟັງເທດເນາະ ທາງຄະນະເທດເພິ່ນຊິເທດໃຫ້ຟັງວ່າ ການຖວາຍຜ້າກະຖິນນີ້ໄດ້ເທົ່າໃດ ໄປແນວໃດເນາະ. ຫຼັງຈາກຟັງເທດແລ້ວ ເຮົາຈັ່ງຖວາຍ ເທເສຕຸ ທຳມັງ ອະນຸກຳປິມັງ ປັດຈັງ. ຂອງປອມຄືຂອງຈິງໄປກ່ອນ ຟັງຢູ່ບໍ່? ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ປຸນຍານິ ປາລະໂລກັດສະມິງ ປະຕິດຖາ ໂຫນຕິ ປານິນັນຕີຕິ. ຂໍຖວາຍຄວາມນອບນ້ອມແດ່ພະລັດຕະນະໄຕ, ຂໍຖວາຍຄວາມນອບນ້ອມແດ່ພະທຳ, ຂໍຖວາຍຄວາມນອບນ້ອມແດ່ພະອະລິຍະສົງ. ຂໍສຸກສະບາຍດີພະເຖລານຸເຖລະທັງຫຼາຍ, ເພື່ອນສະຫະທຳມິກ ທີ່ໄດ້ມາຮ່ວມອະນຸໂມທະນາກະຖິນໃນປີນີ້. ກະຈະເລີນສຸກ ຈະເລີນທຳ ຍາດໂຍມ ພໍ່ອອກແມ່ອອກ ທຸກຄົນໜ້າ ທຸກໝູ່ເຫຼົ່ານະ ທີ່ໄດ້ສະຫຼະເວລາອັນມີຄ່າ ມາຮ່ວມໃນການທອດກະຖິນໃນປີ 2016 ພ.ສ. 2559 ນີ້ເນາະ ກະຖືວ່າເປັນປີທີ່ເປັນມົງຄົນນະ. ຫຼັງຈາກອອກພັນສາ ປະວາລະນາແລ້ວເນາະ ກະຖືວ່າເປັນລະດູການຂອງກະຖິນ. ລະດູກະຖິນນີ້ກະມີກຳນົດຢູ່ພຽງເດືອນດຽວ. ສະນັ້ນ ຍາດໂຍມຜູ້ທີ່ຈະທຳບຸນມະຫາກະຖິນນີ້ ກະຕ້ອງມີການກະກຽມໃນການທີ່ຈະສະສົມຈະຕຸປັດໄຈ ໄທຍະທານຕ່າງໆນະ ເພື່ອຈະໃຫ້ມາເປັນກອງກະຖິນ ຫຼືວ່າກອງມະຫາກະຖິນ. ສະນັ້ນ ໄລຍະກຳນົດການ ເອີ້ນວ່າເປັນການເວລາທີ່ຈຳກັດ, ເປັນກາລະທານນະ ຄືທານໃນເວລາທີ່ຈຳກັດ, ຄືປີໜຶ່ງກະມີເທື່ອດຽວນະ, ເດືອນໜຶ່ງກະມີເດືອນດຽວນະ, ມີປີດຽວ ມີເດືອນດຽວ ແລະກະມີຄັ້ງດຽວນະ. ໃນເມື່ອເຮົາທອດແລ້ວໃນວັດນີ້ນະ ຈະມາທອດອີກກໍບໍ່ໄດ້. ສະນັ້ນຖືວ່າເປັນບຸນທີ່ພິເສດໃນພະພຸດທະສາສະໜາຂອງເຮົາ. ສະນັ້ນການທີ່ພິເສດນີ້ ຍາດໂຍມໃນເມືອງແອວຈີນຂອງເຮົາ ຫຼືວ່າຕ່າງເມືອງກໍດີນະ, ໂດຍສະເພາະກໍແມ່ນແມ່ອອກພໍ່ອອກທີ່ເກີດປີຈໍ ເພິ່ນກໍໄດ້ມີຄວາມຄິດໃນການລວມຕົວ ລວມຈິດລວມໃຈ ເພື່ອໃຫ້ເປັນອັນໜຶ່ງອັນດຽວກັນໃນການທຳບຸນມະຫາກະຖິນສາມັກຄີໃນຄັ້ງນີ້. ກໍລວບລວມລາຍຊື່ຜູ້ທີ່ເກີດປີຈໍມາໄດ້ຈຳນວນ 13 ທ່ານ 13 ຊື່ເນາະ. ກະຊິບໍ່ໄດ້ອ່ານເນາະ ເພາະວ່າລາຍຊື່ກະຫົວໜ້າພິທີເຮົາກະໄດ້ອ່ານໄປຫຼາຍຄັ້ງ ແລະກະຜູ້ທີ່ເປັນບໍລິວານ ບໍລິວານຄືພວກທີ່ໄດ້ມາແຂນຕົ້ນຕຳຕົ້ນກາລະພຶກນີ້ ກະຈຳນວນ 42 ຕົ້ນເນາະ 42 ຕົ້ນ ກະຖືວ່າໄດ້ເປັນກັນລະຍານະມິດ ກັນລະຍານະທຳ ເປັນບໍລິວານ ຮ່ວມກັບເຈົ້າພາບຫຼັກ ກະຄືຜູ້ທີ່ເກີດປີຈໍ ຈຳນວນ 13 ທ່ານ 13 ຄອບຄົວ. ອັນນີ້ເພິ່ນເກີດປີຈໍ ລວມຕົວກັນມາເປັນການທຳບຸນ. ຫາກະຖິນສາມັກຄີ ໃນປີນີ້ເນາະ. ສະນັ້ນຈຶ່ງຖືວ່າເປັນຄວາມໝາຍ ເປັນນິມິດອັນດີໃນທາງພຸດທະສາສະໜາຂອງເຮົາ. ອາດຕະມາເອງກະມາຈຳພັນສາ ມາຢູ່ໃນວັດນີ້ເນາະ ກະ 2 ພັນສານະ. ພັນສາທີ 2 ກະຖືວ່າເປັນລາບ ເປັນໂຊກນະ ເປັນລາບສັກກາລະ ສຳລັບພະພິກສຸໃດ໋ ບໍ່ແມ່ນທຳມະດາ ຖືວ່າເປັນລາບອັນໜຶ່ງ ຜູ້ທີ່ໄດ້ຮັບກະຖິນນີ້ຖືວ່າເປັນລາບ ເປັນລາບສັກກາລະ ບໍ່ແມ່ນລາບ ບໍ່ແມ່ນກ້ອຍເຮົາ ເປັນລາບ ເປັນໂຊກ ເພິ່ນວ່າຊັ້ນເດ ເປັນມົງຄົນອັນໜຶ່ງ. ຄັນສະໄໝແຕ່ກ່ອນນີ້ ຜູ້ທີ່ໄດ້ຮັບກະຖິນນີ້ບໍ່ເປັນຂອງງ່າຍໃດ໋. ພັນສານີ້ຕ້ອງ 10 ຂຶ້ນໄປ ເອີ້ນວ່າເປັນພິກຂຸທີ່ພົ້ນນິໄສ ພົ້ນວິໄສ ເພິ່ນວ່າ ເປັນຜູ້ສະຫຼາດແລ້ວ ເປັນຜູ້ຮູ້ແລ້ວ ແລ້ວກໍເຫັນຄວນໃນທ່າມກາງສົງ ຈຶ່ງເຫັນສົມຄວນໄດ້ຮັບຜ້າກະຖິນນະທານ ເໝືອນດັ່ງພະອາຈານສຸມິດໂທ ເພິ່ນໄດ້ອຸປະໂລກ ອັບປະໂລກຂຶ້ນມາ ມຸນຍານີ້ ເພິ່ນກໍເວົ້າໃຫ້ຍາດໂຍມເຮົາໄດ້ຟັງ ກະຟັງເຂົ້າໃຈຢູ່ຕິເນາະ ເພິ່ນເວົ້າຫັ້ນ ເພິ່ນກໍແປພາສາຂອງເຮົາ ເພິ່ນກໍຂຽນພາສາຂອງເພິ່ນ ເພິ່ນກໍເວົ້າ ຜ້າກະຖິນນະທານນີ້ເປັນຂອງບໍລິສຸດ ເພິ່ນວ່າຂອງຍາດໂຍມ ປຽບເໝືອນຜ້າທີ່ເລື່ອນລອຍມາແຕ່ເວຫາອາກາດພຸ້ນເດ ເພິ່ນວ່າ ໄດ້ຕົກທ່າມກາງສົງ ບໍ່ໄດ້ສະເພາະເຈາະຈົງແກ່ພິກສຸຮູບໃດຮູບໜຶ່ງ ກໍຫາບໍ່ໄດ້ ເພິ່ນວ່າ ບໍ່ໄດ້ຈຳເພາະເຈາະຈົງແກ່ພິກສຸຮູບນັ້ນຮູບນີ້ນະ ຜູ້ທີ່ຖວາຍຜ້າກະຖິນນີ້ ຄືເຮົາມີສັດທາ ຢາກຈະສ້າງກອງກະຖິນ ຍົກຕົວຢ່າງຄືວັດ 19 ເຮົາມີຍາທ່ານເພັນ ອາຈານ ຫຼືວ່າອົງອື່ນໆໄປ ຍົກຕົວຢ່າງແມ່ອອກ ພໍ່ອອກຜູ້ໜຶ່ງຢາກສ້າງກອງກະຖິນ ມີສັດທາສະເພາະ ເຊັ່ນຍາທ່ານເພັນ ຫຼືວ່າອາຈານສຸມິດໂທ ຈັ່ງຊີ້ ໂອ້ ປີໜ້າຢາກສ້າງກອງກະຖິນຖວາຍພະອາຈານສຸມິດໂທ ສົມມຸດວ່າ ກໍບໍ່ໄດ້ນະ. ຄຳວ່າບໍ່ໄດ້ນີ້ ບໍ່ແມ່ນບໍ່ໃຫ້ເພິ່ນເອົາ ບໍ່ໃຫ້ເພິ່ນຮັບ ໝາຍເຖິງວ່າບໍ່ໄດ້ໃນທີ່ນີ້ ມັນຈະເປັນພະວິໄນຂອງສົງ ເຊິ່ງພິກສຸເຮົາກະຍ່ອມທີ່ຈະຮັບເອົາລາບສັກກາລະນີ້ຕາມເຫັນຄວນໃນທ່າມກາງສົງ ຄືສົງເປັນຜູ້ມີສັນທານຸມັດ ເຫັນເອກະພາບເຫັນຄວນຕາມສົມຄວນແລ້ວ ຈຶ່ງມອບໃຫ້ອົງນັ້ນເປັນຜູ້ຮັບກະຖິນໄດ້. ຜູ້ທີ່ຈະຖວາຍກະຖິນ ເຮົາກໍຖວາຍແກ່ສົງ ບໍ່ແມ່ນຖວາຍສະເພາະເຈາະຈົງແກ່ຮູບໃດຮູບໜຶ່ງ. ເຊັ່ນຄືປີນີ້ຍາດໂຍມລວມຕົວກັນມາສ້າງກອງກະຖິນ ກະອາດຕະມາເປັນຜູ້ໄດ້ຮັບກອງກະຖິນນີ້ ກະຖືວ່າເປັນໂຊກເປັນລາບຂອງອາດຕະມາ ທີ່ຄວນໄດ້ຮັບລາບສັກກາລະເຫຼົ່ານີ້. ຍາດໂຍມກະບາງທີກໍບໍ່ຢາກຖວາຍໃຫ້ອາດຕະມາກໍມີ ສົມມຸດວ່ານະ ຢາກຖວາຍແກ່ອົງອື່ນ ບາງທີເຫັນອາດຕະມາມີພໍໃຊ້ພໍສອຍ ເຊັ່ນຜ້າຫົ່ມຈີວອນຕ່າງໆ ພໍມີແດ່ ຢາກຖວາຍອົງອື່ນທີ່ບໍ່ມີຈັ່ງຊີ້ ກະເຮົາຢາກຖວາຍກະຖວາຍບໍ່ໄດ້ນະ ກະເຫັນພ້ອມ ແລ້ວແຕ່ສົງເພິ່ນຈະເປັນຜູ້ມອບໝາຍໃຫ້ ເໝືອນດັ່ງອາຈານເພິ່ນອຸປະໂລກໄປ. ອັນນີ້ຄືວິທີການທຳບຸນກະຖິນ ໃຫ້ຍາດໂຍມເຮົາໄດ້ເຂົ້າໃຈນຳ. ເພິ່ນຈຶ່ງມີການອັບປະໂລກຂຶ້ນມາ, ອັບປະໂລກຄືການເວົ້າຂຶ້ນມາ, ເປັນການແຕ່ງຄຳຂຶ້ນມາ, ເວົ້າຂຶ້ນມາ ໃຫ້ເຮົາໄດ້ເຂົ້າໃຈ, ໄດ້ຮູ້ຈັກສົມມຸດສົມທຽບ ຈັ່ງຊີ້ນະ, ເພິ່ນຈຶ່ງໃຫ້ເຮົານີ້ໄດ້ຖວາຍແກ່ສົງນະ. ອັນນີ້ກໍຄືວິທີການເນາະ ທຳບຸນກະຖິນຂອງເຮົານະ ທັງຫຼາຍທີ່ຍາດໂຍມໄດ້ກະທຳຢູ່ໃນຂະນະນີ້ເນາະ. ສະນັ້ນການທຳບຸນກະຖິນຈຶ່ງຖືວ່າເປັນນິມິດໝາຍອັນດີນະ ຂອງຍາດໂຍມຊາວພຸດຂອງເຮົາ ທີ່ໄດ້ເສຍສະຫຼະ ຈະຕຸປັດໄຈ ໄທຍະທານຕ່າງໆ ເພື່ອມາທຳບຸນມະຫາກະຖິນນີ້. ສະນັ້ນ ອານິສົງທີ່ເຮົາຈະໄດ້ຮັບກໍມີຫຼາຍຢ່າງ ທີ່ມາໃນການທຳບຸນກະຖິນນັ້ນ ກໍຄືໃນສະໄໝຄັ້ງພຸດທະການ ພິກຂຸຊາວເມືອງປາໄຖຍະ 30 ຮູບນະ ຢູ່ປະເທດອິນເດຍ ໄດ້ເດີນທາງນະ ກ່ອນຈະເຂົ້າພັນສານີ້ ໄດ້ເດີນທາງເພື່ອຈະໄປເຝົ້າພະພຸດທະເຈົ້າຂອງເຮົາ ເພື່ອຈະໄດ້ຟັງໂອວາດຄຳສອນຈາກພະພຸດທະອົງກ່ອນເຂົ້າພັນສາ. ສະນັ້ນ ບໍ່ທັນໄດ້ເຖິງສະຖານທີ່ທີ່ພະພຸດທະເຈົ້າປະທັບຢູ່ ກໍຄືເມືອງເຊຕະວັນມະຫາວິຫານ ກຸງສາວັດຖີ ກໍເຖິງລະດູເຂົ້າພັນສາກ່ອນ. ຄັນເຂົ້າພັນສາແລ້ວ ອອກພັນສາກໍໄດ້ພາກັນໄປກາບທູນພະພຸດທະເຈົ້າ. ຂະນະທີ່ເດີນທາງໄປລະຫວ່າງທາງນັ້ນກໍມີຝົນຕົກ ເພາະວ່າເປັນລະດູຝົນ. ຝົນຕົກກໍພາໃຫ້ຈີວອນ ຫຼືວ່າຜ້າຫົ່ມ ຜ້າຄຸມ ຜ້າສະບົງຂອງພະພິກຂຸນີ້ ກໍເກີດຄວາມປຽກ ຄວາມປຽກຊື້ນ. ບາງອົງກໍນຸ່ງຜ້າທີ່ຍັງປຽກຢູ່ກໍມີ. ເພາະວ່າສະໄໝພຸດທະການນີ້ກໍຈະບໍ່ມີຜ້າຈີວອນຫຼາຍຄືສະໄໝປັດຈຸບັນ. ສະນັ້ນ ພະພຸດທະອົງ ສົມເດັດພະສຳມາສຳພຸດທະເຈົ້າຂອງເຮົານີ້ ກໍເຫັນຄວາມລຳບາກຂອງພະພິກຂຸ ກໍຈຶ່ງອະນຸຍາດນະ ອະນຸຍາດໃຫ້ພະສົງເຮົານີ້ໄດ້ຮັບຈີວອນເພີ່ມ. ນັ່ງຕາມສະບາຍເດີ ພໍ່ຕູ້ເດີ. ເມື່ອຍກໍປິ່ນປ່ຽນຂາເອົາ ຍັບໆເອົາກັນໄດ້ຈັກໜ້ອຍກໍໄດ້ ເພື່ອຄວາມສະດວກເນາະ. ສະນັ້ນ ພະອົງນະ ເຫັນຄວາມລຳບາກຂອງພະສົງ. ສະໄໝພຸດທະການ ຈີວອນຈະມີຜືນດຽວໂຕດຽວເດ້. ເວລາອາບນ້ຳເພິ່ນກະເປືອຍກາຍອາບໃນສະໄໝພຸດທະການນະ ເພາະວ່າຜ້າຜືນດຽວໂຕດຽວນະ. ຈຶ່ງມີທີ່ມາໃນການໄດ້ຮັບຈີວອນ ໄດ້ຮັບລາບສັກກາລະເພີ່ມຈັ່ງຊີ້. ພຸດທະອົງກໍຊົງອະນຸຍາດໃຫ້ຮັບໄດ້ ເພາະວ່າພິກຂຸນີ້ຈະຮັບສິ່ງຂອງເກີນກຳນົດນີ້ບໍ່ໄດ້ ຜິດວິໄນ ຜິດອາບັດ. ຄືຈີວອນທີ່ໄດ້ມານີ້ ເພິ່ນກໍໃຫ້ເອົາໄວ້ບໍ່ໃຫ້ເກີນ 10 ວັນນະ. ຫຼັງຈາກນັ້ນກໍໃຫ້ເອົາເປັນຂອງກາງ ເປັນຂອງສົງນະ ບໍ່ໃຫ້ສະສົມນະ. ຄັນສະສົມເກີນ 10 ວັນແລ້ວ ມັນກະຜິດວິໄນ ເພິ່ນວ່າ. ສະນັ້ນ ພະພຸດທະອົງຈຶ່ງຊົງເຫັນຄວາມລຳບາກຂອງພະສົງສະໄໝພຸດທະການ ກໍຈຶ່ງຊົງອະນຸຍາດໃຫ້ຮັບຜ້າກະຖິນ ເອີ້ນວ່າເປັນຈີວອນເພີ່ມໄດ້ ວ່າຊັ້ນ. ສະນັ້ນ ກະຖິນ ທີ່ມາຂອງກະຖິນກໍຄື ຄຳວ່າກະຖິນນີ້ ມີຄຳແປ ມີທີ່ມາມາຈາກການເຮັດ ການຫຍິບຜ້າ. ການຫຍິບຜ້າໃນສະໄໝພຸດທະການ ໃຊ້ມືຫຍິບເອົາ ໃຊ້ເຂັມຫຍິບເອົານີ້ ເພິ່ນຈະເອົາຜ້າ ຫຼືວ່າເອົາໄມ້ມາຂົງ ມາເຮັດເປັນກອບ ເປັນວົງ ແລ້ວກໍເອົາຜ້າມາຕຶງໃສ່ນະ. ຄືຜູ້ໃດເຄີຍຖັກເຄີຍແຊ່ວກໍຊິຮູ້ຈັກ ເອີ້ນວ່າໄມ້ສະດຶງນະ ໄມ້ສະດຶງສຳລັບຫຍິບຜ້າ. ສະນັ້ນ ຜ້າກະຖິນໃນສະໄໝກ່ອນເພິ່ນກໍເຮັດແບບນັ້ນເນາະ ໄດ້ມາແລ້ວກໍມາຕັດມາຫຍິບ ເຮັດສະດຶງ ແລ້ວກໍມາຫຍິບນະ ເພິ່ນຈຶ່ງເອີ້ນວ່າກະຖິນ ມາຫຍິບເປັນຈີວອນ ເປັນຜ້າຄຸມ ເປັນຜ້າສະບົງ ເປັນສັງຄາຈັ່ງຊີ້ ກໍຫຍິບເຂົ້າມາເປັນຜືນແລ້ວກໍເອົາມາຍ້ອມນະ ມາຍ້ອມແລ້ວກໍມາຊັກ ມາຕາກ ເຮັດໃຫ້ເປັນຜືນ ມາພັບເຂົ້າເປັນຈີວອນ ເປັນຊຸດ ເປັນໄກ ເປັນໄຕຊີ້ ແລ້ວຈຶ່ງນຳມາຖວາຍແກ່ສົງ. ແລະ ກະຖິນນີ້ກໍມີສອງຢ່າງ ກໍຄືຈຸນລະກະຖິນ ແລະ ກໍມະຫາກະຖິນ. ຈຸນລະກະຖິນນັ້ນກໍຄືການເຮັດກະຖິນໃນມື້ໜຶ່ງວັນດຽວ ໃຫ້ແລ້ວໃຫ້ສຳເລັດ ເພິ່ນວ່າກະຖິນແລ່ນ ກະຖິນໄວ. ແລະ ມະຫາກະຖິນກໍຄືພວກເຮົາເຮັດຢູ່ນີ້ແຫຼະ ກໍເອີ້ນວ່າມະຫາກະຖິນ ຄືຕ້ອງໃຊ້ເວລາຫຼາຍວັນນະ ຄືຍາດໂຍມເຮົາໄດ້ເຮັດມານີ້ກໍໃຊ້ເວລາຫຼາຍວັນຫຼາຍເດືອນເນາະ ເຮົາກະກຽມກັນມາ ກໍເອີ້ນວ່າເປັນການສ້າງກອງມະຫາກະຖິນ. ນອກຈາກຜ້າໄຕຈີວອນແລ້ວນີ້ ກໍຍັງມີເຄື່ອງບໍລິຂານບໍລິວານຫຼາຍໆຢ່າງທີ່ເຮົາສົມທົບເຂົ້າມາ ກໍເອີ້ນວ່າເປັນບໍລິວານ ບໍລິຂານບໍລິວານຂອງກະຖິນເຮົາ. ລວມແລ້ວທັງຫຼາຍທັງປວງເນາະ ລວມທັງເຄື່ອງບໍລິໂພກ ອຸປະໂພກຕ່າງໆ ກໍເອີ້ນວ່າເປັນບໍລິຂານບໍລິວານ ເປັນກອງມະຫາກະຖິນ ກໍຄືສິ່ງທີ່ມີຈຳນວນຫຼວງຫຼາຍນະ ຍາດໂຍມເຮົາກໍຫຼວງຫຼາຍ ວັດຖຸສິ່ງຂອງກໍຫຼວງຫຼາຍນະ ມາລວມກັນຈັ່ງຊີ້ ກໍເອີ້ນວ່າກອງມະຫາກະຖິນສາມັກຄີ ເຊັ່ນພວກເຮົາໄດ້ກະທຳຢູ່ຂະນະນີ້. ສະນັ້ນທຸກສິ່ງຢ່າງກໍຖືວ່າເຮົາໄດ້ສ້າງສົມບຸນບາລະມີໃນທາງພະພຸດທະສາສະໜານະ ການທີ່ເຮົາໄດ້ສ້າງສົມບຸນບາລະມີແລ້ວນີ້ ນີ້ກໍຍ່ອມຈະນຳໄປສູ່ໂລກພິພົບອັນມີຄວາມສຸກ. ໃນເມື່ອເຮົາຍັງມີຊີວິດຢູ່ກໍດີ ຫຼືວ່າເຮົາຈຸຕິຈາກໂລກນີ້ໄປກໍດີນະ ກະບຸນນີ້ແຫຼະທີ່ຈະເປັນທີ່ເພິ່ງຂອງເຮົາໃນໂລກນີ້ ໃນໂລກໜ້າ. ປຸນຍານິ ປະລະໂລກັດສະມິງ ປະຕິດຖາ ໂຫນຕິ. ອັນນີ້ກໍຄືຄຳກ່າວຂອງພະພຸດທະເຈົ້າຂອງເຮົາ ທີ່ເປັນກຸສົນ ທີ່ເປັນໜ້າທີ່ ທີ່ເປັນຄວາມຮັບຜິດຊອບຢູ່ໃນໜ້າທີ່ຂອງເຮົາທີ່ເປັນຊາວພຸດ ໃນການທີ່ຈະທະນຸບຳລຸງພະພຸດທະສາສະໜານະ. ການທອດກະຖິນກໍຄືການໃຫ້ສິ່ງຂອງແກ່ຄູບາອາຈານ ແກ່ພະສົງໄດ້ໃຊ້ ເປັນຜ້າຈີວອນນີ້ ໃນເມື່ອໄດ້ມາແລ້ວ ພະສົງເພິ່ນກໍໄດ້ໃຊ້ ໄດ້ປ່ຽນ ໄດ້ຜັດໄດ້ປ່ຽນ. ຄັນໄດ້ຜັດໄດ້ປ່ຽນ ໄດ້ຫົ່ມ ໄດ້ສະບາຍນະ ຄູບາອາຈານເພິ່ນກໍຈະໄດ້ຢູ່ສະບາຍ ຢູ່ສະບາຍ ເພິ່ນກໍຈະບໍ່ຄິດໄປທາງອື່ນ ບໍ່ຄິດຢາກລາເພດໄປສູ່ຄາລະວາດຈັ່ງຊີ້ ກໍຊິໄດ້ຢູ່ໃນພະພຸດທະສາສະໜາເຮົາໝັ້ນຄົງ ຕາມສະຖານະ ຍາດໂຍມເຮົາກໍຈະໄດ້ເປັນທີ່ເພິ່ງທີ່ອາໄສຂອງຊາວພຸດຂອງເຮົາທັງຫຼາຍທີ່ເປັນເນື້ອນາບຸນໃຫ້. ສະນັ້ນສ່ວນນີ້ກໍຖືວ່າເຮົາໄດ້ມາບຳລຸງພະພຸດທະສາສະໜາ ໄດ້ມາສົ່ງເສີມນະ ຄຸນຄວາມດີແກ່ຄູບາອາຈານ ທີ່ໄດ້ຮັບເປັນລາບສັກກາລະໃນຄັ້ງນີ້ ຫຼືວ່າຄັ້ງຕໍ່ໆໄປ ຫຼືວ່າຜ່ານມາ ຈຶ່ງຖືວ່າເປັນອານິສົງທີ່ຍາດໂຍມຂອງເຮົາທັງຫຼາຍ ທີ່ຈະມີຢູ່ໃນຊີວິດຂອງເຮົາຕະຫຼອດໄປ. ສະນັ້ນຍາດໂຍມທັງໃກ້ແລະໄກເນາະ ພໍ່ອອກແມ່ອອກ ທີ່ໄດ້ເສຍສະຫຼະເວລາມາຮ່ວມກັບເຈົ້າພາບເຈົ້າສັດທາ ຜູ້ທີ່ເກີດປີຈໍທັງຫຼາຍ ໄດ້ມາຮ່ວມເປັນມິດເປັນບໍລິວານໃນການຖວາຍຈະຕຸປັດໄຈກໍດີ ໄດ້ມາຮ່ວມສາທຸຍໍມືອະນຸໂມທະນາ ເຖິງວ່າເຮົາຈະບໍ່ໄດ້ສະຫຼະຈະຕຸປັດໄຈວັດຖຸສິ່ງຂອງ ກໍໄດ້ມາອະນຸໂມທະນາ ໄດ້ມາຮ່ວມໄຫວ້ ຮ່ວມນົບເຄົາລົບຕໍ່ພະເຈົ້າພະສົງ ໄດ້ມາກິນມາທານຮ່ວມກັນແບບນີ້ ກໍຖືວ່າເຮົາຈະໄດ້ຮັບອານິສົງນຳກັນບໍ່ຫຼາຍກໍໜ້ອຍເນາະ. ສະນັ້ນ ປີນີ້ກໍຂໍໃຫ້ຍາດໂຍມເຮົາທັງຫຼາຍ ໂດຍສະເພາະກໍແມ່ນຜູ້ທີ່ເກີດປີຈໍ ທີ່ໄດ້ລວມໃຈກັນມາຮ່ວມສ້າງບຸນມະຫາກະຖິນສາມັກຄີ ແລະກະຊັກຊວນ ອວນຮຽກຍາດຕິພີ່ນ້ອງລູກຫຼານທັງໃກ້ແລະໄກ ມາຮ່ວມບຳເພັນກຸສົນໃນການບໍລິຈາກທານໃນກອງມະຫາກະຖິນຂອງວັດລາວພຸດທະສາມັກຄີຂອງເຮົາປີນີ້ ກໍຂໍໃຫ້ໄດ້ຮັບອານິສົງໂດຍທົ່ວກັນ ມີອາຍຸ ວັນນະ ສຸຂະ ພະລະ ປາດຖະໜາສິ່ງໃດໃນທີ່ຊອບປະກອບດ້ວຍທຳ ຂໍໃຫ້ສຳເລັດປະໂຫຍດ ດັ່ງທີ່ຕົນປາດຖະໜາທຸກປະການດ້ວຍເທີ້ນ.